ཚང་མ་ལ་ཇུ་ལེ། དེ་ནས་མི་ཌི་ཡ་པར་སོན་གུན་ང་ཞའི་ཤོརཊ་ནོ་ཊིས་སི་ནང་ང་འབོད་ཅེས་སི་ཁ་ཨི་ཀ་སྐྱོད་ཅེས་པ་སྙིང་ཐག་པ་ནས་ཐུགས་རྗེ་ཆེ། དེ་ནས་དེ་རིང་ང་ཞའི་PRI མེམ་བར་པན་ཅ་ཡེད་དི་མེམ་བར་ཚང་མའི་ཕྱོགས་ནས་ཨི་ཀ་པྲེ་སི་ཀོན་ཕ་རེན་སི་ཞིག་བཅོས་ཏེ་ཡིན། དེ་ནས་ཨིན་ན་ང་ཏང་ངི་ཕེ་སར་པན་ཆ་ན་ཝེ་སབ་བཞུགས་ཏེ་ནོག། དེ་ནས་ང་ཏང་ཏ་ར་ས་ལ་པི་སར་པན་ཆ་ཨ་ཅོ་བློ་ལྡན་ལེ་བཞུགས་ཏེ་ནོག། དེ་ནས་ཀར་ཤ་བི་ལོག་གི་ BDC བློ་བཟང་རྣམ་རྒྱལ་ལེ་བཞུགས་ཏེ་ནོག། དེ་ནས་ང་ཏང་ངི་ཨབ་རན་པན་ཅ་ཡེད་དི་སར་པན་ཆ་ཨ་ཅེ་སྐལ་བཟང་ལྷ་མོ་ལེ་བཞུགས་ཏེ་ནོག། དེ་ནས་ང་ཞ་ཚང་མས་མདང་ 23rd ཨི་ཞག་ཏ་རིག་གི་ 23 ཨི་ཞག་ང་ཏང་ངི་ནོ་ནོ་བློ་བཟང་དཔལ་ལྡན་ཚ་ཟ་རེ་མི་ཌི་ཡའི་ནང་ང་ཏང་ངི་པྲེ་སི་རི་ལིས་ཤིག་ནང་ཀོ་ཤན་མང་པོ་དྲིས་རུག། དེ་ཁ་ང་ཞའི་དེ་རིང་ངི་ཨི་པྲེ་སི་ཀོན་ཕ་རེན་སི་པོ་བོར་ཏེ་ཡིན། དེ་ནས་དེ་ནང་ཁོང་ངི་མ་ནི་བསྟན་འཛིན་ལག་པ་ཅ་ཀའུན་སི་ལར་བསྟན་འཛིན་ལག་པ་སྐུ་མདུན་ལ་མ་ནི་ཉད་གལ་མང་པོ་ནང་མ་ནི་དྲི་བ་མང་པོ་མཛད་འདུག། དེ་ནས་ང་ཞའི་དེ་དྲི་བ་ཚང་མ་ལ་དམའ་འབེབས་བཅོད་ཀོན་ཌེམ་བཅོད། མ་ནི་ནོ་ནོ་ང་ཟུག་ཟེར་ཉན་ན་རང་ཟེར་ཡིན་ནང་མ་ནི་ཧྲང་ཚང་མ་འགྲུལ་ཡིན་ནང་པྲེ་སི་རི་ལིས་བཅོ་ཡིན་འགྲུལ་འདུག། དེ་ནས་དེ་པྲེ་སི་ཀོན་ཕ་རེན་སི་ནང་ཀོ་ཤན་གུན་ནི་ཁ་ནས་བདེན་པ་རང་ཟངས་དཀར་ལུང་པའི་ཡར་རྒྱས་ལ་གནོད་ཅེས་ཤིག་མ་ནི་ཟངས་དཀར་ལུང་པ་ཡར་རྒྱས་ཆ་ཅེས་ཤིག་བདེན་པ་རང་མཐོང་ང་མི་རག། དེ་ནས་ངས་ཟངས་དཀར་ཡུལ་པའི་ཡུལ་ལི་མི་མང་ལྷན་རྒྱས་ཚང་མ་ལ་ཨི་པྲེ་སི་རི་ལིས་པོ་བརྒྱུད་དེ་ཞུ་བ་མ་ཁག་ཅན་ཞིག་ཡིན། དེ་རིང་ང་ཏང་ངི་ཟངས་དཀར་རི་ཡར་རྒྱས་སི་ཚིར་ཀའི་ནང་ང་ང་ཏང་ངི་ཙམ་ཞིག་ཨི་ལོ་གསུམ་བཞི་བའི་ནང་སོང་ཟེར་མཁན་པོ་ཟངས་དཀར་ལུང་པ་ཞ་ར་མ་ནོག། ཚང་མ་ལ་མཐོང་སྟེ་ཡིན་ནོག། ཚང་མ་ལ་ཚོར་ཡིན་ནོག། དེ་ནས་དེ་རིང་དེ་ཡར་རྒྱས་བཅོ་མཁན་ནི་ལི་ཌར་གུན་ལ་ཁོས་ཁྱེད་རང་སུ་ཡིན་ཁྱེད་ཁྱོངས་པིན་ན་ཟེར་ན། ང་ཏང་ Honorable Member Parliament ཤྲི་འཇམ་དབྱངས་ཚེ་རིང་རྣམ་རྒྱལ་གུན་ལ་ཟེར་འདུག། ཊ་ཝར་གུན་ཁོང་ངི་ཁྱོང་ང་མ་ནོག། ཀམ་པ་ནི་བཅོས་ཏེ་ཁོ་རང་ཡོང་ང་ནོག་ཟེར་ཏེ་དེ་ཙོགས་ཀོ་ཤན་འགྲིག་དྲིས་རུག། མ་ནི་བསྟན་འཛིན་ལག་པ་སྐུ་མདུན་ང་ཏང་ངི་ཟངས་དཀར་གཅིག་པའི་ནང་མན་པ་ལ་དྭགས་སི་ནང་མ་རེ་པིའུ་ཊེཌ་ལི་ཌར་ཞིག་ཡིན་ནོག། ང་ཏང་ངི་ཕི་ལོག་ག་ཆ་ན་ང་ཞ་མི་གུན་ནི་ཟེར་འདུག། ཁྱེད་ཞ་བསྟན་འཛིན་ལག་པ་ཙོགས་སི་ལི་ཌར་ཡོད་དེ་མ་བསོད་བདེ་ཅན་ནོག་ཟེར་ཏེ་ནུབ་ར་པ་བྱང་ཐང་པ་གུན་ནི་ཟེར་འདུག། དེ་རིང་དེ་གུན་ལ་ཧྲང་ནས་འགྲུལ་མཁན་ནི་ཕྲུ་གུ་ཞིག་གིས་ཁྱེད་རང་སུ་ཡིན་ཁྱེད་རི་མ་བཅོས། ཁྱེད་ཅིག་ཀ་ཀོན་ཊི་བིའུ་ཤན་མེད་ཟེར་ན་བདེན་པ་རང་ཟངས་དཀར་ལུང་པའི་ཡར་རྒྱས་ལ་མ་ཧྲན་ཏེ་གནོད་ཅེས་འདུག། ཊ་ཝར་ཡིན་ན་སུའི་ཡོང་ང་ནོག། ཁོ་རང་ཀམ་པ་ནི་ཁྱོང་ང་ནོག་ཟེར་ན་ངས་དོན་དེ་ནོ་ནོ་ཨི་མི་ཌི་ཡ་བརྒྱུད་དེ་ཞུ་ཡིག་ཕུལ་ཡིན། མ་ནི་དེ་ཟུག་ཁོ་རང་ཡོང་ང་ན་ཁྱེད་རང་ཚ་ཟར་ལ་ཁྱོངས་ཏེ་ཅིག་ཅིག་ང་ཞ་སྟོན་ཟེར་ཏེ་ཞུ་བ་ཕུལ་ཅེས་རག། ག་ས་དེ་ནས་སྟིང་ནས་ཡང་ཁོང་པའི་མོལ་ཅེས་ཡིན་ནོག། ཐུགས་རྗེ་ཆེ། ཇུ་ལེ། དེ་ནས་མི་ཌི་ཡ་པ་ལྷན་རྒྱས་ལ་ཨི་ཀ་སྐྱོད་ཅེས་པོ་ལ་དེ་ནས་གོ་མ་རང་དེ་ནས་ངས་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ལ་དྭགས་སི་ MP དེ་ནས་ཟངས་དཀར་རི་ཅ་ཀའུན་སི་ལར་ཨ་ཅོ་བསྟན་འཛིན་ལག་པ་གཉིས་ཀ་ལ་མ་མཚན་མོ་སྦྱར་ཏེ་སྙིང་ནས་བཀྲ་ཤིས་བདེ་ལེགས་ཞུ་ཡིན། ཐུགས་རྗེ་ཆེ་ཞུ་ཡིན། བཀའ་དྲིན་ཆེ་ཞུ་ཡིན། ག་ཟུག་ཞུ་ན་དེ་ནས་མདང་དེ་ནས་བུད་ཀ་ནས་ལོ་གཉིས་གསུམ་མའི་སྔན་ལ་དེ་ནས་ཟངས་དཀར་ལ་ཇི་ཨོ་ཊ་ཝར་དེ་ནས་ཀའོ་གོ་མ་རང་དེ་ནས་ངའི་བི་ལོག་ཀར་ཤ་བི་ལོག་གི་དེ་ནས་ནང་ལ་གོ་མ་རང་དེ་ནས་ཨག་ཤོ་ཨབ་རན་དེ་ནས་དུང་རི་དེ་ཙ་ཁ་ས་རི་ནང་ལ་མ་ཇི་ཨོ་ཊ་ཝར་བཏང་སྟེ་མི་མང་ལ་མ་ཅིག་ག་རྒྱལ་ལ་འདུག། མཉམ་པོ་མཉམ་པོ་ཡིན་ན་ངའི་བི་ལོག་མ་ཚད་པ་ཟངས་དཀར་རི་ནང་ལ་ཟངས་དཀར་བི་ལོག་ནང་ལུང་ནག་བི་ལོག་ནང་ལ་མ་མང་པོ་ཅིག་སལ་འདུག། དེ་ཚང་མ་ངས་མིང་མི་ཞུ། མཉམ་པོ་མཉམ་པོ་དེ་ནས་མདང་ཡང་དེ་ནས་ MP སབ་དེ་ནས་ཟངས་དཀར་ལ་སྐྱོད་དེ་དེ་ནས་ཡང་ཟངས་དཀར་ལ་དེ་ནས་ 4G network དེ་ནས་ཡང་སེང་ཤན་ཀའོ་ཀྱ་ན་ MP སབ་བི་གོ་མ་ཟངས་དཀར་ལ་ 16 མན་མེད་མན་ཡིན་ནའང་ཁོང་གི་མདང་ 20 དེ་ནས་ཡང་སེང་ཤན་མཛད། དེ་ནང་ལ་དེ་ནས་ཀར་ཤ་བི་ལོག་ནང་ལ་དེ་ནས་གོ་མ་དང་དེ་ནས་བ་ཀར་སེ་ནང་ལ་དེ་ནས་སྐྱ་གམ་ནང་ལ་དེ་ནས་མན་ཌེ་ནང་ལ་དེ་ནས་ཕེ་ནང་ལ་དེ་ནས་ཟོང་ཀུལ་དགོན་པའི་ནང་དེ་ནས་ཨ་ཏིང་ནང་དེ་ནས་ར་ལ་ཀུང་ནང་ནང་མ་ཕི་མ་གཉིས་ཀའི་ནང་དེ་ནས་རན་ཏྲག་ཤ་དེ་ནས་ཀར་ཤ་དེ་ནས་འདྲེ་ཉ་མ་རུ་ཙེ་ནང་ལ་མ་ཡང་ཊ་ཝར་མ་མང་པོ་ཅིག་གི་ཁོང་སལ་ཏོ་ལ་མ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། ཀའོ་ཉེ་རང་ལས་དག་ས་དེ་ནས་ནོ་ནོ་བློ་བཟང་དཔལ་ལྡན་ནས་ཞུ་མཁན་ནང་བཞིན་ལ་དེ་ནས་ཇི་ཨོ་ཊ་ཝར་པོ་མ་ཀམ་པ་ནི་ཞིག་ནོག། ཇི་ཨོ་ཊ་ཝར་པོ་མ་ཁོ་རང་ཀམ་པ་ནི་བཏང་སྟེ་ཆ་ནོག། མདང་ཁོང་ངི་དེ་ནས་ཏ་རིག་ 23 མི་ཞག་དེ་ནས་པྲེ་སི་ཀོན་ཕ་རེན་སི་ནང་མོལ་འདུག། དེ་ནས་ཁོང་ཊ་ཝར་དེ་ནས་ཀམ་པ་ནི་བཏང་སྟེ་ཆ་ཡོད་ན་ཁོང་བསྟན་འཛིན་ལག་པ་དང་ MP འཇམ་དབྱངས་ཚེ་རིང་རྣམ་རྒྱལ་གཉིས་ཀས་སེལ་ཅོ་རུག་ཞིག་དང་མོལ་འདུག། དེ་ནས་ཉེ་རང་ངི་དེ་ནས་ཁྱུད་ཡོད་ན་ཉེ་རང་ཡུལ་མེད་ན་ཚ་ཟར་ཡུལ་ན་ཉེ་རང་ངི་ཊ་ཝར་ཁྱོང་ང་མཛད། ཉེ་རང་ནི་དེ་ངས་མཐོང་བཟོ་ན་དེ་ནི་ཉེ་རང་ཡུལ་ན་གནོད་དེ་ཅི་འདུག་བསམ་ར། ཀའོ་ཉེ་རང་ཡུལ་ན་ཡར་རྒྱས་ཅོ་ཅེས་བོར་གཏོང་དེ་ཡུལ་ན་གནོད་ཅེས་ཅན་ཡུལ་ན་ཡར་རྒྱས་མ་ཆ། དེ་རིང་ཚ་ཟར་ཡུལ་ན་ཡར་ཊ་ཝར་མ་ཐོབ་ཡོད་འགྲོ། ཡ་ཅི་ས་ཁ་ རང་ནི་དེ་ནི་རྒྱབ་ལ་ལུས་ཏེ་ཡོད་ན་དོ་ནི་ཉེ་རང་བཅོས་ཏེ་རྒྱབ་ལ་ལུས་ཏེ་ནོག་བསམ་ར། དེ་ན་ཞུ་ཅེས་ཡིན། དེ་ནི་མཉམ་པོ་མཉམ་པོ་དེ་ནི་མདང་ཁོང་ཡང་དོ་མོལ་འདུག་གི། ཡིན་ནི་ཕྱིན་ཆད་ལ next time དེ་ནི་རྟིང་མའི་election ནང་ལ་ཡ་ཅའི་council ཡིན་འགྲོ་ཅའི MP ཡིན་འགྲོ་དེ་ག་ལ་དེ་ནི་ཡ་པ NC Congress Aam Aadmi BJP དེ་ནི་སུ་ཅིག་ལ་vote བཏང་ཅེས་མ་ནོག། ཚང་མ་མ་ནི་བན་བཅོས་སེ་འདུག་ཅེས་ནོག་མོལ་འདུག། དེ་ནི་དོ་ཉེ་རང་སུ་ཡིན་བསམ་ར་ངས་ཉེ་རང་ཟངས་དཀར་རེ་ཉེ་རང་ཟངས་དཀར་ད་ཉེ་རང་ཡིན་ན་མ་ནི་ཅང་ཡིན་མན་ཡིན་ན་ཉེ་རང་ཚ་ཟར་ཡུལ་ལེ་དེ་ནི་གྲོང་གཡོག་ཡིན་ན་གོ་མ་ད་ངས་གྲོང་གཡོག་ཡིན་ན་ཟེར་ཏེ་ཉེ་རང་ལ་དྲི་བ་ཞིག་ཡིན། གལ་ཏེ་གྲོང་གཡོག་ཡིན་ན་དེ་ནི་གྲོང་གཡོག་གི་ལས་པོ་བཅོས། ཡ་member ཡིན་ན་member རི་ལས་པོ་བཅོས། ཉེ་རང་སུ་ནོག་དེ་ནི་རྟིང་མ་ཡུ election boycott བཅོན་ཟེར་མཁན་ཟངས་དཀར་མི་མང་ཚང་མའི་ནང་ཟུག confuse དེ་ནི་ཡ་མ་ནི་མི་ཚང་མ་ཟུག་ཡང་ཐེ་ཚོམ་ན་ཆ་ཞིག་བཏང་མཁན་པོ་ཉེ་རང་མ་ནི་ཉེ་རང་ལ་ཁྱུད་ཡོད་ན་ཉེ་རང་ཟངས་དཀར་བཞེངས་ཅེས་སི་འདོད་པ་ཡོད་ན་དེ་ནི་ལེ་བཞུགས་ཏེ་དེ་ནི་དེ་restaurant ནི་ཀྲུ་རི་ལ་བཞུགས་ཏེ་དེ་ནི་དོན་ཏང་ཞིམ་པོ་རི་དོན་ནི་ཞིག་ད་ཟུག press conference སལ་དགོས་ཤེས་མ་ནོག་བསམ་ར། ཉེ་རང་ཟངས་དཀར་ལ་སྐྱོད་དེ་ཟངས་དཀར་རི་གོ་རན་ཀ་བིང་དེ་ཡ་ཉེ་རང་ཀ་ཟུག་party ཅིག་ཉེ་རང་ལ་ཐུག་ཐེ་དེ་འགྲོ། ཡ་ཀ་ཟུག་གི་ཉེ་རང་ཤི་དེ་དན་ཅིག་ཀ་ནི་ཉེ་རང་ཟངས་དཀར་ལ་སྐྱོད། ཡ་ཤི་དེ་དན་ཀ་མ་སྐྱོད་ན་ཡང་ཉེ་རང་ཀ་ཟུག་གི་དེ་ཅི་ག་ཞིག་དང་མཉམ་པོ་ཟངས་དཀར་ལ་སྐྱོད་དེ་ཟངས་དཀར་གོ་རན་ཀ་འདུག་སྟེ་ཟངས་དཀར་མི་མང་དང་མཉམ་པོ་ཟངས་དཀར་རི་ཅི་ག་དང་མཉམ་པོ་ཉེ་རང་ཡར་རྒྱས་སི་སྤེ་ར་སལ་དགོས་ཤེས་ནོག་བསམ་ར། ཉེ་རང་མ་ལེ་བཞུགས་ཏེ་ནམ་ནམ་འདུག་ན་ལེ་ཀྱང་བཞུགས་ཏེ་ལེ་ནི་press conference བཏང་འདུག་ཀའོ། ཅ་councillor བསྟན་འཛིན་ལག་པ་ལེ་འདུག་སྟེ་press conference བཏང་འདུག། ཕ་ལན་ཅོ་རུ་འདུག། ཉེ་རང་དེ་ནི་ལེ་བཞུགས་ཏེ་press conference བཏང་འདུག། མི་འདྲ་ཅི་ག་རི་བཅོན་འདུག་སྟུ། དེ་ནི་དོ་དང་དེ་ངས་དོ་མོལ་འདུག། བསྟན་འཛིན་ལག་པ་སྐུ་འདུག། དེ་ནི UT administration ནི་མདུན་ལ་སོང་སྟེ་memorandum རི་བཏང་འདུག། ཕ་ལན་བཏང་། UT administration པོ་ད་ས་ང་ཏང་ལ་དྭགས་UT གྱུར་པའི་བ་ལ་UT administration པོ་ལ་དྭགས་ཀྱི་ཅི་ག་ནོག་གཞུང་པོ་ནོག། ཀ་རུ་ཆ་ན་དེ་ནི་UT administration མདུན་ལ་མ་ནི་ཅི་ཚ་ཟར་ལ་དེ་ནི་ཉེ་རང་བློ་བཟང་དཔལ་ལྡན་ཉེ་རི་ཁང་པའི་ནང་ནི་ཡོང་ཅེས་ཆ་མ་ནོག་བསམ་ར། དེ་ན་མཉམ་པོ་དེ་ནི་ངས་ཡང་དུས་མང་པོའི་མི་ནན་དེ་ནི་ང་ཏང་ས་ལ་པི་སར་པང་ཆེ་ཨ་ཅོ་བློ་ལྡན་ས་བི་དེ་ནི་ཞིབ་གསལ་མོལ་ཅེས་ཡིན་ནོག། ཐུགས་རྗེ་ཆེ། དེ་ངས་ཡུ་ཀ་ཡང་ཚིག་ཅིག་གསུམ་add ཅོན་བསམ་ར། ད་ས་ཁོང་ངོ་ནི་མོལ་མཁན་ཀ། དེ་ནས་བློ་བཟང་དཔལ་ལྡན་ནི་གཅིག་ཏུ་དེའུ་ཟེར་འདུག། ཟངས་དཀར་ལ་Jio Tower པོ་མ་ནི་ཡང་ཡར་རྒྱས་ཤིག་ཅང་མ་སོང་། ངའི་ཧིསབ་ལ་ཁོང་ལ་ཡ་ལ་གཟིགས་སེ་ཡོད་ན་གཟིགས་ཉན་ནི་ཡོད་ན་NH 301 ཀར་གིལ་ཟངས་དཀར་རི་road པོ་ཙམ་ཞིག་ཕལ་ཆེར་ན་ཙམ་ཞིག་speed ན་ལས་འགྲུལ་འདུག། དེའུ་ཁོང་ལ་མ་ནི་མ་གཟིགས་སེ་ཅི་འདུག་གཅིག་པ། གཉིས་པ། ཤིང་ཀུ་ལ་ད་ལྟ་ས་མ་ལེབ་ཡིན་ཀྱག། ཅི་ཟེར་ན་ཤིང་ཀུ་ལ་tunnel སོང་སྟེ་opening ཨ་ཟུག་ག་ཅོས་ཏེ་ནོག། དེ་ཚང་མ་ཁོང་ལ་རྒྱུས་མི་འདུག། Transmission line པན་ཙེ་ལ་ནི་ཁོང་མི་སྐྱོད་མ་སྐྱོད་པའི་ཁོང་ལ་མ་གཟིགས་ཀ་ཁག་མེད། Transmission line ཁོང་ལ་ངས་ཡུ་ཀ་ཁོང་ལ་པ་ཏ་མེད་ནི་ངས་detail ཟེར་ཏེ། Transmission line ནི་ལས་འགྲུལ་དེ་ཟླ་གཉིས་སོང་། ཁོང་ལ་དེ་ཚང་མ་རྒྱུས་མི་འདུག། མཉམ་པོ་ཡར་རྒྱས་Jio Tower མ་ནི་ཡང་མ་སོང་ཟེར་མཁན་བོ་ཀ་ཨི་ཚང་མ་མི་ཟེར་ཁ་མེད་སོང་། ང་ཅག་CRF road ན་ཟམ་པ་ན་ལམ་ཙམ་ཞིག་ཡོང་། Airport tender process ན་འདུག། ཅ་དར་road ང་ཏང་ཡིན་ན་ལོ་གཅིག་གཉིས་ན་ཏེར་ནོག། ན་ནིང་ནི་ཕ་ལ་ང་ཏང་གན་ཊ་བརྒྱད་ན་ཡིན་ནི་ལས་ཀ་ནེག་སོང་སྟེ་ནོག། District Hospital ཟངས་དཀར་ལ་tender process ན་སླེབས་ཏེ་ནོག། དེ་ནི་ཁོང་ལ་ཨི་ཚང་མ་མ་ནི་totally པ་ཏ་མི་འདུག། སིརཕ་ཁོང་ལ་Jio Tower བོ་མ་ནི་དེའོ་པི་ཨི་ཚང་མ་མི་ཟེར་ཁ་མེད་སོང་། གཉིས་པ་ཨ་ཅོ་ལག་པའི་press conference པོ་ལས་བཏང་འདུག་པོ་ཁོ་རང་ཟེར་འདུག། ཁོ་རང་press conference པོ་ལས་བཏང་འདུག། ཅལ་ཨ་ཅོ་ལག་པ་དུ་ཁོ་ཅི་ན་མ་ན་ཅ་ཀོ་ན་སེ་སྤྱི་འཐུས་ཤིག་བཞུགས་སེ་ནོག། ཁོང་UT administration ལ་མདུན་ལ་ཆ་ཅེས་ཡིན་ནོག། Memorandum དེ་ན་རུ་ཕུལ་ཅེས་ཡིན་ནོག། དེའོ་མ་ནི་district པི་memorandum ཅིག་district ཀར་གིལ་ལ་སོང་སྟེ་ཕུལ་ཏེ་ཉན་ཅེས་མ་ནོག། སོང་པའི་UT administration མདུན་ལ་དེའོ་པི་སྐྱོད་དགོས་ཟེར་ག། ཁོ་རང་ལ་པ་ཏ་མ་ཆ་ནོག་དེ་ཚང་མ། ཁོང་ལ་མི་ཆེ་ཆུང་སུ་ཞ་ཤེས་སེ་མི་འདུག། ཁ་ནི་ཅི་ཡོང་ཅི་ཟེར་བཏང་འདུག། ZBA པ་ལ་པུ་དེ་མི་འདུག། ZBA པ་ཡུ་མ་ཅོ་ལ་district མ་ཁྱོང་ལ་ཅན་དད་དེ་ནོག། Youth wing པ་district མ་ཁྱོང་ལ་ཅན་དད་དེ་ནོག། District དུ་ཁྱོང་བཏང་ཅེས་ཤིག་ལས་སླ་མོ་ཐོ་རི་ཡོད་དོ། ཁོ་རང་གུན་ནི་དེ་རིང་ཚུགས་པ་memorandum ཅིག་district པི་ཕུལ་བ་ནི་ཟེར་ཏེ་དེའོ་བྲིས་ས། ལས་ཅོ་མཁན་གུན་ལ་པ་ཏ་ནོག། ཡིན་ན་ཟོ་ཧྲང་ལ་ཀུ་ཅོ་བསྟན་དད་དེ་district ཐོབ་པ་མ་ནོག། ཅིག་ཏང་ངེ་དེའོ་ཤག་ཆ་ར་ད་ཡི་མིའུན་ག། District པོ་མི་ཐོབ་ཤིག་པི་ཁྲེས་སེ་མ་ནོག་བསམ་ར་ཡུ་གུན། District པོ་ཏང་མི་ཁྱོང་ཧེ་བསམ་དེ་ཚར་ཁ་ཡོད་ཅིན་འདུག་ཡུ་གུན་ལ་ནི། District གོ་སེ་ཡོད་ན་དེ་རིང་ཨ་ཅོ་ལག་པ་ཉེ་པོ་ཨ་ཅོ་རང་ཧུ་ཤར་འདུག། ཁྱེད་རང་ཡི་ལས་པོ་ཁྱེད་རང་ཡུ་ཏེ་ཉན་ཅེ་འདུག། ཡ་ཏོ་ཅོ་གོས་པ། ལག་ཏུ་མ་བཏང་ན་ཧང་པ་ནི་མ་ཐ་ན་ཀམ་སེ་ཀམ་འགྲུལ་ཧ་ནི་མི་གུན་འགྲུལ་ཆུག། ཅེ་ཀ་མེད་དེ་ལས་ཧ་ཅོ་མཁན་མི་ཚང་མ་ལམ་ཁ་བཏང་ཅེ་མ་ནེ་ཡིན་ན་ཟོ་ཁོང་གུན་ལ་district པོ་མ་གོས་དེ་ཡིན་ཅེ་འདུག་བསམ་ར། ཡིན་ད་རེ་ཨ་ཟུག་ཏི་ཅོན་དེན་ནེ་ཟངས་དཀར་ལུང་པ་ནོར་སྐྱོན་ཡོང་ཁྲིག་ཅེ་ནོག། ཅི་ལས་བསམ་མེད་ན་ང་ཅག་ལས་ཅོ་མཁན་ལ་པ་ཏ་ནོག། མི་ཅི་ཅིག་གི་པ་ཏ་མེད་མཁན་ཕེ་ར་བཏང་ཡོད་ནེ། ཨ་ཀ་ཅིག་ concerned officer ཅིག་མདུན་ལ་ཆ་ཡོད་ན་ཁི་ཅི་ཏེ་མི་གུན་ནི་ཏེ་ཟུག་ཟེར་འདུག་པ་ཟེར་ཧན་ཅིག་ང་ཞ་ལ་མགོ་གནོན་ཙོགས་སེ་ཕོག་འདུག། སོང་པས་བློ་བཟང་དཔལ་ལྡན་ལ་ངས་ clear cut ཏེ་ན་ཞུ་ཅེས་རག། ཉེ་རང་ནན་ཏན་ལ་འགྲན་བསྡུར་བཏང་ཅེས་ཨིན་ན་ཡ་ང་ཞ་ཉམ་པོ་ཅིག་ག་ཅོ་ཅེས་ཨིན་ན་པར་ཊི་ཅིག་ཧྲིལ་ཏེ་པར་ཊི་ཅིག་ཐོན། གོ་རོན་ཀ་བིང་། ཏེ་ང་ཏང་ཅེ་ལེནཇ་ཅོ། ང་ཏང་ཡར་རྒྱས་པོ་སུའི་ཁ་ནེ་གྲུབ་འདུག། སུའི་ཁྱོད་པོ་སུ་འདུག། ཉེ་རང་ཏེ་འདམ་པོ་ཡོད་ན་གོ་རོན་ཀ་བིང་ཟེར་ཏེ་ཞུ་ཅེས་ཨིན། མན་ནེ་ཉེ་རང་དོན་མེད་ཨིན་ད་ཆལ་ཆོལ་ཕེ་ར་མང་པོ་མ་སལ། མི་མང་པོ་ཏེའོ་ཤག་འདུག། ཨི་ནོ་ནོ་གུན་ལ་ལྡད་པ་ཁྲིད་ཡོད་དེ་ནོ། མན་སུ་ཞིག་ན་ཟད་པའི་པ་ལ་ཁོ་ཅི་ག་ཅོ་རུ། དགོན་པ་ཚོགས་པ་ལ་དགོན་པ་ཨེ་སོ་སི་ཨེ་ཤན་ལ་ཁོས་སྐྱོན་བརྗོད་ཅོ་རུ། ཡ་པོ་ལི་ཊི་ཀལ་ལི་ཌར་ལ་ཤོ་ཁན་གུན་ལ་ཁོས་དགག་བྱ་བཏང་འདུག། སོང་པས་མི་མང་པོ་ཞིག་གི་ཏེའོ་མ་ཨ་ཟུག་འདུག། སོང་པ་ངས་ཨིན་ན་མ་ནེ་ཞུ་ཅེས་མེད་ར། ཐུགས་རྗེ་ཆེ། ཇུ་ལེ། ཏེ་ནེ་ད་ངེ་ཅི་དག་ས་ངའི་གྲོགས་པ་ལྷན་རྒྱས་ཚང་མས་ཏེ་ནེ་རེ་རེ་དང་རེ་རེ་ཏེ་ནེ་ཞལ་ཏ་ག་ཟུག་ཡོད། ཏེ་ནེ་ང་ཏང་ཡར་རྒྱས་སི་ཐོག་ཀ་ག་ཟུག་ཏེ་ང་ཏང་ཡ་ཟངས་དཀར་ལ་ལྡན། ཏེ་ནེ་ཡར་རྒྱས་མ་སོང་ཁན་ཏེ་ནེ་ཡོང་ཅེས་ཅི་ནེ་ཕི་ཡ་ཏེ་ནེ་ཅི་རིགས་འགྲུལ་ལ་ཡོད། ཏེ་ནེ་ཏེ་ཚང་མ་དག་ས་ངེ་ཅི་གྲོགས་པ་ཚང་མ་ལྷན་རྒྱས་ཚང་མས་ཞུན་ཞིག་དག་སོང་། ཏེ་ནེ་ངས་དཔལ་ལྡན་ལ་ཏེའོ་ངས་མེ་སེཇ་ངས་ཏེའོ་ཞུ་བ་ཕུལ་ལན་ཚང་མ་ར། ཏེ་ནེ་རང་ངི་ག་ཟུག་ལ་ཞིག་ཅོ་ཉན་མེད་ན་ཏེ་ནེ་ལ་ཅོ་ཡོད་ཁན་ནི་མི་ཚང་མ་རང་ཏེ་ནེ་ཐུགས་རྗེ་ཆེ་ཞིག་ཞུ་དགོས་ཤེས་ཨིན་ནོག་ཚང་མ་ར། ཏེ་ནེ་ག་ཟུག་པར་ཊི་ཞིག་ཏེ་ནེ་ཡོད་ནང་པར་ཊི་ཞིག་བརྒྱུད་དེ་མེ་ནི་ཏེ་ནེ་ཡང་པར་ཊི་ཞིག་ཉམ་པོ་ལ་སོ་ལྡན་ཅེས་མ་ནོག། ཏེ་ནེ་རང་གཏོང་བ་ཞིག་འདུག་སྟེ་ཏེ་ནེ་སོ་ཤལ་མི་ཌི་ཡ་ནང་ང་ཀོན་ཊེག་ཅོ་འདུག་གན། ཏེ་ནེ་ཐོ་རེ་ངེ་ཞིག་ཀུ་ཅུ་བཏང་སྟེ་ཏེའོ་ལྡན་ཡུལ་ལྡན་ཟེར་ན་ཏེ་ནེ་མི་ཞིག་སུ་ཞིག་ཡ་ཀིན་ཆ་ཆ་མ་ནོག། ཏེ་ནེ་སྐྱོད་པ་ཏེ་ནེ་ཟངས་དཀར་ཚོགས་ཀ་ཡོངས་ཏེ་ཨོན་གྲའུནཌ་ཀ་ཏེ་ནེ་ལས་ཀ་ཅོ་ཡོད་ན་ཏེ་ནེ་བདེན་པའི་ང་ཞ་ཏེ་ནེ་ཨི་མི་གུན་ནི་ཝ་ཀེ་ན་ལས་ཀ་ཅོ་རུག་ཟེར་ཁན་བོ་ང་ཞ་མཐོང་ཅེས་ཟག། མ་ནི་ཏེ་ནེ་ཅི་ཞིག་འགྲུལ་ལ་ཡོད་ན་ཀོན་ཊེག་ཅི་ཞིག་ག་ཟུག་ཞིག་ཅོ་ན་ཆུན་ཞིག་ག་ཀོན་ཊེག་ཅོ་རུག་ལ། ཏེ་ནེ་ཏེ་ཀོན་ཊེག་བོ་ཀོན་ཊེག་དོ་ཅེས་ཅན་ཞིག་ཅོ་ན་རང་གལ་ཆེ་ལུས་ཤེས་ནོག་ལ། ད་ཅི་ཚང་མ་ན་ཀོན་ཊེག་ཅོ་ན་རང་གལ་ཆེ་ལུས་སོ་མ་ནོག། ཏེ་ནེ་དེ་རིང་ཨི་མི་བེ་ཏུ་ཟུག་ཞིག་ཟེར་འདུག་གེ་ཡང་ཏུ་ཟུག་ཞིག་ཟེར་ཏེ་འདུག་ཟེར་ཏེ་མ་ཟག་ཅོ་ཅན་ལེ། སྐྱོད་པ་ཏེ་ནེ་རང་ཧི་སེབ་ལ་རང་འགྲུལ་དགོས་ཤེས་ནོག། ཏེ་ནེ་མི་ཞིག་ཌའི་རེག་ཤན་ཀ་ཐག་ཆོད་དུ་འགྲུལ་དགོས་ཤེས་མ་ནོག་ལེ། ཏེ་ནེ་དག་ས་བློ་བཟང་དཔལ་ལྡན་ནི་ག་ཟུག་ཏེ་ནེ་ང་ཏང་སོ་ཤལ་མི་ཌི་ཡ་ནང་ཡོང་ཡོད། ཏེ་ནེ་ཏེའོ་ངས་བསམ་མ་རག་ཡང་ཅིག་ཅིག་གི་ཌའི་རེག་ཤན་ཀ་ཡོང་ཅིག་འདུག་བསམ་མ་རག་ལེ། ཅི་ཟེར་ནེ་རང་སོ་ས་མ་ཞིག་བདེན་པའི་ང་ཞ་ཏང་མཐོང་མེ་རག། ཅིག་ཅིག་གི་ཌའི་རེག་ཤན་ཀ་ཡོང་ཡོད་ན་ཏེ་ནེ་མི་འདྲ་མི་འདྲ་རེ་ཨ་མི་བི་ག་ཟུག་ཕུག་ཏེ་བཏང་ཡོད་ཅི་རིགས་ཅོ་ཏེ་ནེ་ཏོ་ཟེར་ཤེས་ཨིན་ནོག་ལེ། རང་བསམ་པ་བཏང་མེད་ན་སྐྱོད་པ་ཟངས་དཀར་ལ་དག་ས་ཅིག་ས་ནོར་བུ་ནི་ཡར་རྒྱས་ཏེ་ནེ་ཚད་དང་ལྡན་པ་ཏེ་ནེ་ང་ཏང་ UT སལ་ཏེ་སྟིང་ནེ་ཏེ་ནེ་འགྲུལ་ལེན་ཅིག་ནོག་ཟེར་ཁན་བོ་ཚང་མ་ཧ་གོ་དོ་ནོག། ཏེ་ནེ་ལགས་སེ་ང་ཏང་ཡོད་དེ་མེད་དེ་ MP ཏེ་ནེ་ཟངས་དཀར་རི་ཕི་ཡ་སི་པེ་ཤལ་ལགས་ཅོ་ནོག་ཟེར་ཁན་བོ་ཚང་མ་ཐུགས་རྒྱུས་ཨིན་ནོག་ལེ། ཏེ་ནེ་ག་ཟུག་ང་ཏང་ངན་ལ་ཏེ་ནེ་ MP རི་ཡོངས་ཏེ་ནོག། ཏེ་ནེ་ཟངས་དཀར་རི་ཕི་ཡ་ཅི་ཅོས། ཏེ་ནེ་ MLA མང་པོ་ཡོངས་ཀྱག། སུ་ཅིག་ཅིག་གི་ཟངས་དཀར་རི་ཕི་ཡ་དེ་རིང་མགོ་གཙང་བཏགས་ཏེ་ཟངས་དཀར་ར་ལ་ཀུང་ནེ་བཏང་སྐན་ཤུན་ཤ་དེ་ཚུགས་པ་པར་ལི་མེན་ཊ་ན་ཀུ་ཅུ་མ་བཏང་སྐན་ཟེར་ར་ཚང་མ་ཧ་གོ་དོ་ནོག། དེ་རིང་རྒྱ་གར་གང་པའི་ནང་ང་ཏེ་ནེ་ང་ཏང་ཟངས་དཀར་བོ་ཅི་ནོག་ཟེར་ཁན་བོ་ཊུ་རི་ཛམ་ནེ་བཏང་སྐན་ཅི་ཚང་མའི་ནང་ང་ཧ་གོ་དོ་འདུག་ཨ་ལེ། ཏེ་ནེ་ང་ཏང་རྒྱ་གར་པ་ན་ཟེར་འདུག་ཨ་ལེ། आपका संसद जानता है ཟེར་ཏེ། ཏེ་ཙམ་འདྲི་རུ་བ་ལེ། སྐྱོད་པ་ཏེ་ནེ་ང་ཏང་ལ་ཅོ་ཡོད་ཅོ་རུ་གེ་ཅོ་མི་འདུག་ཟེར་ཁན་བོ་ཏེ་ནེ་ཏེ་ཁ་ནེ་མངོན་འདུག་བ་ལེ། སི་རིབ་སོ་ཤལ་མི་ཌི་ཡ་ནང་ང་ཀུ་ཅུ་བཏང་སྟེ་ཏེ་ནེ་ཅི་ཚང་མ་སྒྲུབ་ཅེས་ནོག་ཟེར་ནེ་སྒྲུབ་ཅེས་མ་ནོག་ལེ། ཅི་ཚང་མ་ང་ཏང་གྲའུནཌ་ཀ་ཡོང་སྟེ་ཅོས་ཏེ་མེ་ནེ་ལྡན་ཅེས་མ་ནོག། ཏེ་ནེ་ངས་ཨ་ཅོ་ལག་པ་དང་ཏེ་ནེ་ཀ་ཨ་ཡེ་འཇམ་དབྱངས་ཚེ་རིང་རྣམ་རྒྱལ་ཡང་ཐུགས་རྗེ་ཆེ་ཞུ་བ། ཏེ་ནེ་ཡུ་ཙོགས་ཏེ་ནེ་ཉེ་ཞའི་མ་ནེ་ཀོན་ཊི་ནིའུ་ཆག་ལ་ཟངས་དཀར་རི་ཕི་ཡ་ཅོ་བ་མཛད་ངེ་ཞའི་མ་རེ་བ་ཆེན་མོ་ཨིན། ཏེ་ནེ་ district ཡང་མ་མགྱོགས་པ་ཡོང་ཅེས་ཨིན་ནོག་བསམ་མ་རག། ངས་ཐག་ཆོད་དེ་ district ཡོང་ཅེས་ནོག། district པོ་ཏེ་ནེ་སི་རིབ་སོ་ཤལ་མི་ཌི་ཡ་བརྒྱུད་དེ་ཀའུན་ཊར་ཅོས་ཏེ་ནེ་ཡོང་ཅེས་མ་ནོག་ལེ། ཅི་ཚང་མའི་ནང་ང་ཏེ་ནེ་ཕོར་མ་ལི་ཊི་ཞིག་ཡོད་འགྲོ། ཅི་ཚང་མའི་ནང་ང་གོ་མེན་ཊ་ལ་ལྟ་དགོས་སེ་ཡོད་འགྲོ་ལེ། ཇུ་ལེ།